ນີ້ພີ່ນ້ອງ ໝາກມີ້ເຮົາເນາະ ໂບ່ມໄວ້ ໄປແມ່ ໄປເອົາ ໂບ່ມໄວ້ເຫິງໂພດ ຈົນຢາກບວບ. ກຳລັງຊິຜ່າເນາະ ໝາກມີ້ຕົ້ນໜ້າບ້ານນີ້ນະພີ່ນ້ອງເນາະ ລູກໃຫຍ່ນີ້ ແມ່ລວຍຜ່າ ເບິ່ງມັນເລະຫຼືບໍ່ເລະ. ບໍ່ວ່າງຜ່າພີ່ນ້ອງ ແຕ່ລະມື້ນີ້ພາເຂົ້າຮົ້ວເຂົ້າສວນ ບຶດແຕ່ວຽກເຮັດ ຫາວຽກເຮັດເນາະ. ບ້ານເຮົາກໍແນວນີ້ແຫຼະ ບໍ່ວ່າງ ຢູ່ຊື່ໆບໍ່ໄດ້ເດ້ ຕ້ອງຫາວຽກເຮັດ ເນາະ. ບໍ່ໄດ້ເຄີຍວ່ານອນເວັນຈັກເທື່ອເນາະ. ບໍ່ໄດ້ເຄີຍນອນເວັນຈັກເທື່ອ ຈົນມັນເລະດຳເອີຍ. ສຸກໂພດເນາະ ເອົານອນເວັນໄປກ້າປູກ. ຍັງບໍ່ທັນເລະປານໃດ. ເບິ່ງຊີມ ຫວານຂະໜາດ ເວລາຈະຜ່າສະເພິ່ນ ເອົາມາລາວອອກ ເພາະວ່າເອົາອອກໄປແລ້ວຜ່າໂລດ ຖິ້ມຊື່ ໆ. ໝາກມີ້ຍັງບໍ່ທັນສຸກຫັ້ນເນາະ ມັນກຸບໆ ເພິ່ນວ່າບາດນີ້. ສະບາຍດີເດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ສະບາຍດີພີ່ນ້ອງ ຕ້ອງໃສ່ນ້ຳຕະຫຼອດເຂົາເຈົ້າວ່າ ມັນຈັ່ງບໍ່ຕິດ. ຫາກມັນສຸກແຮງປານນີ້ບໍ່ຄ່ອຍມີຢາງດອກແມ່ເຮົາວ່າ ມີຢູ່ ຫາກມີບໍ່ຫຼາຍດອກເນາະ. ໝາກມີ້ຢູ່ໃນຕົ້ນໜ້າບ້ານເຮົານີ້ແຫຼະພີ່ນ້ອງເນາະ ມັນເຫຼືອສອງໝາກ ໃຫ້ແມ່ເຖົ້າມາລາໝາກໜຶ່ງເນາະ ເຮົາເອົາໄວ້ໝາກໜຶ່ງອອກນາ ແຕ່ແມ່ເຖົ້າມາລາເອົາ ບໍ່ເອົາອອກ ເພິ່ນພັດໄປຜ່າເລີຍ ແລ້ວມັນກໍບໍ່ສຸກ ກໍບໍ່ໄດ້ກິນແລ້ວ ຄັນຜ່າແລ້ວມັນບໍ່ສຸກໂລດເດ້ພີ່ນ້ອງ ຄັນໄດ້ຜ່າມັນແລ້ວ. ຄັນໄດ້ຜ່າແລ້ວບໍ່ສຸກ ບໍ່ ເຂົາເຈົ້າວ່າສຸກໄວ ບໍ່ສຸກ ແນວນັ້ນ ສຸກ ໂລກກ່ອນເດ້ ເບົາເລ່ເອົາໃຫ້ນະ ມາຜ່າເລີຍແຫຼະ ຜ່າເປັນບຽງໄວ້ ແລ້ວມັນບໍ່ສຸກຫັ້ນແຫຼະແມ່ ແລ້ວເອົາເຂົ້າຕູ້ເຢັນ ມັນມີແຕ່ແຫ້ງເຂົ້າ ແຫ້ງເຂົ້າຫັ້ນເດ້ ມັນບໍ່ສຸກໃດ ມີແຕ່ຕ້ອງບົ່ມໄວ້ຢ່າງດຽວ. ຄັນຢາກໃຫ້ສຸກໄວກໍຄື ເຮົາຕອກໄມ້ໃສ່ໃນຫົວມັນນີ້ພີ່ນ້ອງ ເດ້ ເຮົາຕອກໃສ່ເນາະ ມັນສຸກໄວ ເຮົາຕອກໄມ້ໃສ່ພັດສຸກໄວໂພດ ຈົນບໍ່ວ່າງຜ່ານະ. ໝາກມີ້ເບົາເລ່ນະ ບໍ່ໄດ້ກິນຊ້ຳພີ່ນ້ອງ ເຮົາຜ່າແລ້ວມັນອັນນັ້ນ ເຮົາໄປຜ່າກ່ອນ ແທ້ໆ ບົ່ມໄວ້ຊະກ່ອນ ເຮົາພັດບໍ່ໄດ້ຕອກໄມ້ໃສ່ຫົວມັນ ແລ້ວມັນນານສຸກ ຄິດວ່າມັນສຸກບາດ ບໍ່ໄດ້ກິນ. ຫວານ ຫວານ ໝາກມີ້ຕົ້ນ ຫວານຄັກເລີຍ ໝາກມີ້ໜັງ ແຊບສຸດກໍຄືນີ້ແຫຼະ ໝາກມີ້ໜັງນີ້ແຫຼະພີ່ນ້ອງ. ຢາກໃຫ້ຢາງມັນຕິດເນາະ ຕ້ອງໃສ່ນ້ຳຕະຫຼອດເດີ ໝາກມີ້. ມັນກໍຍັງມີຢາງຢູ່ ມັນກໍໄດ້ ຢາງມັນຫຼາຍ ຄັນແມ່ນບໍ່ໄວ້ນັ້ນ ຜ່າບໍ່ເປັນຈ້ະ ເຂົາໃສ່ຖົງຢາງສົບແມ່ ສົບຫຍັງ? ເຮົາປາດແລ້ວ ເຮົາບໍ່ໃຫ້ມີຢາງເດ້ ເຮົາຖົງຢາງມາຈ້ຳໆໆໆ ເຫັນໃນຄລິບເຂົາຜ່າ ຖົງຢາງມາຈ້ຳໆໃສ່ແຖວ ຢາງມັນກໍຕິດໃນຖົງຢາງນັ້ນເດ້ແມ່ ແນວນັ້ນບໍ່? ເອີ ເຫັນເຂົາເຮັດອັນນັ້ນ ເມື່ອເອົາຖົງຢາງມາຈ້ຳ ລອງມາຈ້ຳ ເອົາຈ້ຳໃສ່ເບິ່ງດູຖົງຢາງ. ເອີ ແມ່ນລະ ຢາງມັນຕິດໄປນຳຖົງຢາງແມ່ນບໍ່? ເອີ ຢາງມັນອອກເບິດໃດ໋ ນັ້ນແຫຼະ ເຫັນເດ້ນະ ເຫັນບໍ່ ມັນມີຢາງພີ່ນ້ອງ ນີ້ເຫັນບໍ່ ເຮົາຈ້ຳແລ້ວກໍຢາງມັນຕິດໄປນຳຖົງຢາງເລີຍ ເບິດເນາະ ແລ້ວເຫັນບໍ່ ນີ້ນະ ຢາງໝາກມີ້ມັນຕິດໄປນຳ ແລ້ວກໍພັບ ແລ້ວກໍຈ້ຳອີກ ສູດນີ້ໄດ້ເລື່ອງພີ່ນ້ອງ ສູດນີ້ ເອົາໄປໃຊ້ເບິ່ງເດີພີ່ນ້ອງເນາະ ຜູ້ເຂົາເຈົ້າຜ່າງາມໆ ບໍ່ໃຫ້ມີຢາງ ຄືແນວນີ້ແຫຼະເຂົາເຈົ້າເຮັດ. ໝ່ອງໃດມັນຍິ້ມແລ້ວເຮົາສຽບໆ ຈ້ຳໆ ແລ້ວອອກເບິດເນາະ ນີ້ເດ້ ສະບາຍບາດນີ້ ສະບາຍບາດນີ້ ນີ້ຜ່າຍັງໄດ້ຕິດມື ບາງຄົນກໍທານ້ຳມັນ ແມ່ເຫັນນີ້ ອັນນີ້ບໍ່ຕ້ອງໃສ່ນ້ຳ ຄັນທານ້ຳມັນມັນຊິອັນນັ້ນເນາະ ນີ້ເນາະ ມັນຊິເຈີ້ມ ເຍີ້ມ ໂອ້ຍ ມັນບໍ່ເລະແລ້ວ ໂຕເລະບໍ່ເອົາ ເອົາໂຕ ເອົາໂຕງາມໆ ໃຫ້ເລມາຊິມແມ່ເຮີ້ຍ ຊີມແມ່ໝາກໝີ່ກູໄດ້ໃນໜ້າບ້ານເດີນີ້. ມັນຊິຕິດໃຈ. ແຊບຄືກັນຢູ່ບໍ່ກັບໝາກໝີ່ມຶງ? ບ່າວເລ່ມາແວ່ຫຼິ້ນນຳພີ່ນ້ອງ ເພິ່ນມາແຕ່ປາກຊ່ອງ. ຕົກກ້າແລ້ວບໍ່? ຍັງ ຍັງ ຍັງ. ໃຜກໍທັນໄດ້ຕົກບໍ່ຫຳ? ຍັງ. ເພິ່ນວ່າຖ້າໃຫ້ເຂົາຕົກກ່ອນ ເພິ່ນວ່າຢ້ານຍາກເຝົ້າງົວບໍ່? ເດືອນອອກໃໝ່ເນາະ. ເຂົາເຈົ້າວ່າເດືອນອອກໃໝ່ ໃຜກໍໄດ້. ມັນມີຄົນທຳບໍ່? ບໍ່ແລ້ວ ບັກໝີ່ບົ່ມໄວ້ນະ ຝົນກໍຫ້ຳນີ້ແຫຼະເນາະ ຢູ່ໃນຕົ້ນ. ມັນບໍ່ຫວານ ບໍ່ແຊບ. ມັນກໍຫ້ຳຢູ່ຫັ້ນແຫຼະເຮີ້ຍ. ວ່າແລ້ວຫ້ຳ ມັນກໍຫ້ຳຢູ່ຊັ້ນລະ ມັນສຸກໂພດເຮົາວ່າ. ການຄືຫວານແຕ່ຊຸກ່ອນ ຝົນຫ້ຳກໍ ຝົນຫ້ຳ ຝົນຫ້ຳ ຕົ້ນນະ. ເອີ ຝົນຫ້ຳແລ້ວປ່ຽນລົດໄດ້. ແມ່ນຄວາມໝໍ. ແຖມມາ ເມືອຈັ່ງຊິເອົາໃຫ້ໃໝ່ ຈັກໝາກສອງໝາກມາບົ່ມໄວ້. ເລະ ເມືອກ່ອນ. ແຖມມາກໍໄປຖິ້ມໄວ້ໃນຫັ້ນ ຝົນຕົກຫ້ຳອີກ. ໂອ້ຍ ຈຳບໍ່ ກິນກໍເປັນອັນນີ້. ເອົາປາດ ປາດໃສ່ຈານຍາຍ. ມັນກໍວ່າຍັງຫວານຢູ່. ແລ້ວເອົາໄປແຊ່ຕູ້ເຢັນ ເຢັນໆກິນເນາະພີ່ນ້ອງ. ມັນບໍ່ເປັນຕາກິນນຳກັບ. ບໍ່ ແຊ່ໃຫ້ມັນເຢັນໜ້ອຍໜຶ່ງ ຄືວ່າແຊບໆແໝ. ນີ້ເດ້ພີ່ນ້ອງ ໝາກໝີ່ຈ້ານີ້. ລົດຊາດນະຫວານຢູ່ພີ່ນ້ອງ ແຕ່ມັນມີຄວາມຈາງຖືກຝົນ ຄືບ່າວເລ່ເວົ້າຢູ່. ເຮົາກໍບໍ່ຈັກເນາະ. ແຕ່ວ່າມັນຫວານຢູ່. ແຕ່ກີ້ຫວານຈຽບເລີຍ ຕອນອັນຕັດທຳອິດນະ. ມີຕົວມາຕົວນັ້ນບໍ່ໄດ້ກິນນຳບໍ່ເຮີ້ຍ? ຜ່າແລ້ວ ມັນບໍ່ສຸກຫັ້ນເດ້ ເຮົາຜ່າແລ້ວ ແລ້ວເຮົາປະໄວ້ໃນຕູ້ເຢັນ ຄິດວ່າມັນຊິສຸກ ແລ້ວມັນກະແດງເຂົ້າ ມັນແຫ້ງເຂົ້າ. ໝາກທີສອງໃຫ້ເອົາອອກນາ. ໝາກທີສອງ ບ່າວເລ່ເອົາໃຫ້ນະ ແບ່ງອອກນາພີ່ນ້ອງ ໝາກໜຶ່ງ ບໍ່ຮູ້ເຂົາເຈົ້າກິນຫຼືບໍ່. ເຮົາຈ້ຳຖົງຢາງໃສ່ພີ່ນ້ອງ ເບິ່ງ ເຮົາບໍ່ມີຢາງເລີຍ ບໍ່ຕິດມືພ້ອມ ເຫັນບໍ່? ແມ່ກໍບໍ່ເຄີຍ. ບໍ່ ເຫັນບໍ່? ບໍ່ຕິດມືເດ້. ມັນກໍຊິໄດ້ຍິນລູກເວົ້າຫັ້ນແຫຼະ. ເທື່ອໜ້າກໍເຮັດແນວນີ້. ມັນຄືມີນ້ຳຈອກອອກມາ. ມັນຖືກຝົນ ເຫັນຄວາມໝໍເລ່ເວົ້າ. ຄັນຮູ້ຈັກກັນນີ້ ພໍຊິໃຫ້ມັນຖືກ. ຍາມຝົນນີ້ມັນບໍ່ ມັນຢູ່ໃນຕົ້ນ ມັນກໍບໍ່ແຊບຄືກັນແມ່ ບໍ່ໃຫ້ມັນຖືກແນວໃດເນາະ. ທຳແຕ່ຢູ່ໃນຕົ້ນນັ້ນແລ້ວໂລດ ມັນບໍ່ທຳ. ຖືກຍາມຝົນນີ້ມັນບໍ່ມີ ບໍ່ແຊບ ວ່າງ່າຍຊະ ມັນຖືກຝົນ. ເຈົ້າຂອງກໍຊິໄດ້ຍິນ ແມ່ກໍບໍ່ເຄີຍ. ບ່າວເລ່ ອັນ ບ້ານລາວຊຽນປູກອັນໝາກໝີ່ເດ້ພີ່ນ້ອງ. ຊື່ບ້ານລາວນະ ດົງໝາກໝີ່ຫວານ. ດົງໝີ່ຫວານ ສາຍາ ເພາະວ່າບ້ານລາວນະປູກແຕ່ໝາກໝີ່. ໃຜຢາກກິນໝາກໝີ່ກໍຕ້ອງໄປບ້ານບ່າວເລ່ພີ່ນ້ອງ ບໍ່ອຶດ. ດົງໝີ່ຫວານ. ອາລິດຫຼັບຢູ່ໃນພຸ້ນ ແມ່ເພິ່ນເຝົ້າ. ດຽວຖ້າແມ່ລວຍປາດແລ້ວກັນພີ່ນ້ອງເນາະ ດຽວຊິໃຫ້ເບິ່ງ ດຽວຊິຊິມໃຫ້ດູ. ເບິດແລ້ວບາດນີ້ໝາກໝີ່ເຮົາ ມີແຕ່ຖ້າເປັນໃໝ່ແລ້ວບາດນີ້. ຕົ້ນ ມີຕົ້ນດຽວເດ້ໃນເຮືອນ. ກະປູກຫຼາຍບາດນີ້. ປູກຢູ່ຫຼັງບ້ານຕົ້ນໜຶ່ງ ກຳລັງປູກ. ອາລິດໃຫຍ່ກໍໜ້າຊິໄດ້ກິນ. ແມ່ປາດແລ້ວແລ້ວພີ່ນ້ອງ. ໝົດແລ້ວຈ້າ ພໍດີໄດ້ຈານໜຶ່ງ. ນີ້ ແມງວັນຫຼາຍ. ແມງວັນ. ຕາແຊບບໍ່ພີ່ນ້ອງເບິ່ງ. ສີສັນມັນຢາກຈາງແດ່ເນາະ ເພາະວ່າຍາມຝົນ ຖືກຝົນຄືບ່າວເລ່ເວົ້ານະພີ່ນ້ອງ. ຍາມນີ້ກໍຊິບໍ່ຫວານ ຄວາມຫວານມັນນະສ່ຳເກົ່າ ແຕ່ວ່າມັນມີລົດຊາດຂອງນ້ຳຈາງຫັ້ນນະ ນ້ຳຄ້າງໃນໝາກມັນ. ມາເດີພີ່ນ້ອງ ກິນໝາກໝີ່ນຳກັນເນາະ. ແມ່ລວຍຜ່າໃຫ້ແຊບໆມື້ນີ້. ເລືອກເອົາແຕ່ໝາກງາມໆເນາະ ບາງໝາກກໍເລັກ ບາງໜ່ວຍກໍເລະ. ອັນນີ້ແມ່ເພິ່ນຊິໄປກ້າ ກ້າແລ້ວປູກ. ເອົາໄປບັດນີ້ ເອົາໄປຕົ້ມກໍແຊບເດ້ພີ່ນ້ອງເນາະ. ໃນ ຂາຍຖົງຢາງເອົາໄວ້ຂາຍ. ດຽວຊິເອົາໄປໃຫ້ແມ່ອາລິດຊິມເນາະ. ສະຫຼຸບເບິດແລ້ວເດີໝາກໝີ່ບັດນີ້ພີ່ນ້ອງເນາະ. ບໍ່ມີໝາກໝີ່ກິນແລ້ວເຮົາບັດນີ້ ເຫຼືອສ່ຳນີ້ລະ ໝາກດຽວ ໝາກສຸດທ້າຍ. ກິນຍາຍ ພຸ້ນແຫຼະ ໄປແຊ່ຕູ້. ໄວ້ເຢັນໆເນາະ ຈັ່ງກິນ. ບັນຍາກາດມື້ນີ້ແດດແດດພີ່ນ້ອງ ສອງມື້ແລ້ວເນາະ. ມື້ວານນີ້ກໍແດດຮ້ອນຈົນວ່າ 7 ໂມງ ເກືອບ 7 ໂມງຍັງແດດຢູ່ພີ່ນ້ອງເນາະ 7 ໂມງແລງມື້ວານ. ສົງໄສເອົ້າເຫັດປວກ ສົງໄສເຫັດປວກຊິອອກແລ້ວແຫຼະ ປະມານ ຄັນແດດແບບນີ້ນະ ປະມານ 3-4 ມື້ນີ້ເຫັດປວກອອກແລ້ວພີ່ນ້ອງເນາະ. ດຽວບອຍຊິພາໄປຫາເຫັດເນາະ ຖ້າໃຫ້ແດດຈັກ 2-3 ມື້ກ່ອນພີ່ນ້ອງ ດຽວຊິພາເລາະຫາເຫັດປວກເນາະ. ປີນີ້ເຮົາກໍໄດ້ກິນໝາຍປີແລ້ວມື້ຄືນນີ້ ຕ້ອງໝານໆບາດນີ້ ຄັນໄດ້ກິນໝາຍປີແລ້ວແມ່ນໝານໂລດພີ່ນ້ອງເນາະ. ຂີ້ຝຸ່ນກໍບໍ່ຄ່ອຍມີດອກຢູ່ໜ້າບ້ານກໍ ບໍ່ໄດ້ອອກນາດອກພີ່ນ້ອງ ດຽວນີ້ເນາະ. ໝູກໍຂາຍແລ້ວ ເກືອແຕ່ເຊົ້າແລງ ໝູແມ່ພັນ ໝູຂຸນບອຍຂາຍເບິດແລ້ວ ກໍເລີຍວ່າບໍ່ໄດ້ຍ່າງແລ່ນອອກແລ່ນເຂົ້າ ໄດ້ຢູ່ບ້ານບາດນີ້. ໝາກມີ້ເບິດແລ້ວພີ່ນ້ອງ ແຕ່ມັນເຫຼືອສອງໝາກນີ້ ເອົາອອກນາໝາກໜຶ່ງເນາະ ເອົາໄວ້ໝາກໜຶ່ງ ໂຕຜ່າຢູ່ນັ້ນແຫຼະພີ່ນ້ອງ. ເບິດແລ້ວບາດນີ້ ນີ້ຕົ້ນໄມ້ ດອກອັນນີ້ກໍເປັນກຳລັງງາມ ໃກ້ຊິຫ່ຽວເບິດແລ້ວລະເນາະ. ແລ້ວພີ່ນ້ອງ ບັນຍາກາດຢູ່ໜ້າບ້ານເຮົາເອງເນາະ ຊິປະມານນີ້ແຫຼະ. ຊ່ວງນີ້ກໍຖືວ່າເປັນຊ່ວງພັກຜ່ອນ ບໍ່ໄດ້ຂຸນໝູກໍພັກຜ່ອນເອົາແຮງເນາະ. ຕຽມລົງນາກັບຕຽມໄປຫາເຫັດ ເພາະວ່າເຮົາໄປຫາເຫັດທຸກປີເດ້ພີ່ນ້ອງ. ແນ່ ຝົນລິນມາແລ້ວ ຝົນຕົກ ເອົ້າ ໂອ້ ພີ່ນ້ອງເຫັນບໍ່ ຝົນຕົກແດດອອກ ເອົ້າ ຕົກເສີຍ. ບ່າວເລ່ກໍມາແວ່ຫຼິ້ນນຳພີ່ນ້ອງ ຄ່ຳໆພຸ້ນແຫຼະເພິ່ນຈັ່ງຊິໄດ້ເມືອ ເພາະວ່າເພິ່ນວ່າຊ່ວງນີ້ບໍ່ວ່າງມາ ກໍເລີຍແວ່ຫຼິ້ນນຳສາກ່ອນພຸ້ນນະ. ຈັກຍາມໃດລະຊິໄດ້ມາຫຼິ້ນນຳກັນອີກ ຍາມນີ້ຍາມຍາກ. ຝົນກໍຕົກ ເອົ້າ ແຮງຂຶ້ນ ແຮງຂຶ້ນແລ້ວເລະ ຝົນມາແລ້ວນີ້. ໂອ້ ດຽວຖ້າລໍເບິ່ງວ່າມັນຊິຕົກແຮງບໍ່ພີ່ນ້ອງ ມັນແດດຕັ້ງແຕ່ວານແທ້ເນາະ. ເມກນະບໍ່ໄດ້ມາກ້ອນເດ້ພີ່ນ້ອງ ແຕ່ວ່າຝົນຕົກແດດອອກ ຕົກພໍໄປປ່ອຍແມ. ຖ້າລໍລຸ້ນວ່າມັນຊິແຮງບໍ່ພີ່ນ້ອງ. ຕອນນີ້ຝົນກຳລັງຕົກ. ພໍເປັນເມັດເປັນເມັດປ່ອຍໆ. ຝົນເຊົາຊ້ຳພີ່ນ້ອງ ຕົກປ່ອຍໆແລ້ວພັດຫາຍໄປເນາະ. ທ້ອງຟ້າແດດຄືເກົ່າບາດນີ້ ສົງໄສບໍ່ຕົກດອກ ເອົ້າເຫັດຊື່ໆເນາະ. ດຽວຈັກມື້ຊິພາໄປຫາເຫັດເດີພີ່ນ້ອງເນາະ. ດຽວຖ້າແດດອີກກ່ອນ ຄັນແດດແຮງໆແນວນີ້ກໍໜ້າຊິອອກເຫັດປວກເນາະ ເພາະວ່າຕອນນີ້ເຫັດປວກກຳລັງເລີ່ມອອກຫຼາຍ ລາຄາກຳລັງເລີ່ມລົງເລື້ອຍໆຢູ່ເຫັດກັບພີ່ນ້ອງເນາະ. ຈັກໜ້ອຍກໍບໍ່ອຶດເຫັດກິນແລ້ວ. ໂອເຄເນາະພີ່ນ້ອງ ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ຝາກເປັນກຳລັງໃຈໃຫ້ແດ່ເດີເນາະ. ໄປແລ້ວ ສະບາຍດີ.